हेलो संगମାନେ ଆପଣମାନେ ମୋ ପ୍ରଥମ ବ୍ଲଗରେ ସ୍ୱାଗତ କରୁଛି। ଆଜି ଆମ ଘରେ ଆଜି ବଡେ ପାଳନ ହେଉଛି। ମୋ ସାନ ଭଉଣୀ ଆଜି ବଡେ ତ ଦେଖନ୍ତୁ ଆମର କେମିତି ବେଲୁନ ଫେଲୁନ ସବୁ ସଜା ଆସିଛି ଖାଲି କେକ୍ କଟା ବାକି ଅଛି ଆଉ ଡ୍ୟାନ୍ସ ହବ ବହୁତ ଆରମ୍ଭ କେମିତି ହଉଛି। ଆମ ଇଏ ଆମର ସବୁ ସାନ ଭଉଣୀ ମାନେ ଟେବୁଲରେ ବସି ପଡିଛନ୍ତି ଆମ କେକ୍ କଟା ମାନେ ଆଜି କେମିତି କେକ୍ କଟା ହବ ଟି ମୋତେ ବାଡେଇବାକୁ ଲାଗିଲାଣି ଏମାନଙ୍କୁ କଣ କହିବେ କୁନି କୁନି ବାଛରା ମୋତେ ବାଡଉଛନ୍ତି। दीटा शुआ अच्छा जन ना मिट्टू आ जन मिक्की डाकुन मिट्टू मिट्टू देखे देखुन जन ये सज हो माने कहबो छाड़ा छाड़ा मेकअप हो करी करिया कर सांग मैंने हम केक कटा चल दीवा देखिए तरकारी पनीर तरकारी पूरा देखा लाल लाल रेड रेड आम घर में तो बर्थडे कटा केक कटा सारा समस्ते डांस कर सारा सेलिब्रेशन सारा क्या तो इना घोड़े दबा ना मामा